अरे दिलखुश मामू दिलखुश मामू अरे मामू এই ঝিওটা পুনি কে মামু এই ঝিওটা পুনি কে আরে দেখি মামু না ওয়ারি বিউটিফুল এই ঝিমাম ওয়ারি বিউটিফুল দিলখুশ মামু দিলখুশ দাদিনা দাদিনা থা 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 राम बुढ़े काना कहलु रे बोले जा से झियो परा नुआ बस्ती रे झियो नुआ बस्ती रे मदना मासी बोली गोटिए बुढ़ी अछि से बुढ़ी रे झियो दिलखुश अरे मामू তাহলে হিমা বস্তি রাজি আইয়ে আরে মামু আরে মো জানি নথিল মামু হিমা বস্তি কোন দেখিବାକୁ ଏମିତିକା ସୁନ୍ଦରିଆ ଝିଅଟିଏ ହେଲେ ମାମୁ ତମେ ଗୋଟେ କାମ କରୁନ ସେ ଝିଅର ନାଁ ପୁଣି କଣ ଟିକେ ପଚାରିକି ମତେ କହିପାରିବ ମାମୁ ଆରେ ତା ନାଁଟା ପୁଣି କଣ राम बुढ़े काना कहलु रे बना जा से झियो रे ना तो ओ बंदा ठीक अछि रट के पचारि देबा कौन को हेलो हेलो ए चंपा तुम बस्ती रे से मदना मौसी रे झियो रे ना कौन कौन कहलु दिव्या ओहो ठीक अछि ताइले रहिली अरे भण जा से झियो रे ना दिव्या हेले मामू से ଝିଅଟା ପୁଣି ଦିବ୍ୟା ଆରେ ବିୟୁଟିଫୁଲ ହେଲେ ମାମୁ ଆରେ ସେ ଝିଅଟାକୁ ନା ଦେଖିବାକୁ ଭାରି ସୁନ୍ଦରିଆ ହେଇଛି ହେଲେ ନାଁଟା ଭାରି ବିୟୁଟିଫୁଲ ହେଇଛି ମାମୁ ହଁ ବିୟୁଟିଫୁଲ ହେଲେ ମାମୁ ତମେ ଗୋଟେ କାମ କରୁନ এই ঝিଅକୁ ଦେଖିଲା ପରେ ନା ମୋ ଛାତିଟା ଗଲେ ହୁଟୁଛି ପୁଣି ପଡୁଛି ତାଦିନା ଥା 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 ଏ ମାମୁ ହଁ ବା ମୋର କିନ୍ତୁ ସେଇ ଦିବ୍ୟା ଦରକାର ମାମୁ ମୋର ପୁଣି ସେଇ ଦିବ୍ୟା ଦରକାର राम बुढ़े काना कहलु रे बड़ा तोर से दिव्या दरकार अरे बड़ा तू मते मरे ही देलु रे देखिला सुंदरी झियो को कहू से झियो मोर दरकार बोली आस्ते बड़ा आस्ते आगो को इलेक्शन अछि केते बेले के बसई देबो ଅସମ୍ଭବ ମାମୁ ସବୁ ଅସମ୍ଭବ ହେଲେ ମାମୁ ଆରେ ମୁଁ ପୁଣି କିଏ ଆରେ ଜାଣି ନାହାନ୍ତି ନା ବିଶ୍ୱଜିତ କୋଠାରୀ ମୋ ବାପା ହଉଛନ୍ତି ମନ୍ତ୍ରୀ ରଣଜିତ କୋଠାରୀ ମୁଁ ହଉଛି ଗୋଟାଏ ମନ୍ତ୍ରୀ ପୁଅ ହେ ମାମୁ ଘୋଷଣାର ସାହସ ପୁଣି ଅଛି ମତେ ପୁଣି ବସେଇ ଦବ ଜମା ନୁହଁ मिली जीवा तोते से दिव्या गारंटी मिलीबा तू के समय को अब क्या कर ए मामू कौन कहलो ମୁଁ ପୁଣି ସମୟକୁ ଅପେକ୍ଷା କରିବି ସମୟ ନାହିଁ ମାମୁ ଜମା ନାହିଁ ହେ ମାମୁ ମୁଁ ଆଉ ବାପା ଘରେ ନା ଜମାରୁ ସମୟ ନାହିଁ ହେ ମାମୁ ମୋ ଦିଲଖୁଶ ଦରକାର ଏନ୍ଜୟ ଦରକାର ଏନ୍ଜୟ ମାମୁ ଯେତେ ଚାହିଁଲେ ବି ମୋର ସେଇ ଦିବ୍ୟା ଦରକାର ମାମୁ ଆଉ ଜମାରୁ ଡେରି କରିବାନି ଏଇନେ ଚାଲ ଯିବା ସେଇ ନୂଆ ବସ୍ତିକୁ ମୋର ସେଇ ଦିବ୍ୟା ଦରକାର राम कौन कहलु रे बड़ा जा एबे जीवा से नवा बस्ती को अरे बड़ा तू मते मरे ही देबुला चल जीवा अच्छा